ܫܠܡܐ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ. ܐܕܝܘܡ ܒܫܩܠܚ ܕܪܫܐ ܬܪܝ. ܡܠܘܐܢ ܕܐܕܝܘܡ ܝܠܗ ܟܘܢܫܐ ܕܡܢܝܢ̈ܐ ܬܪ̈ܝܨܐ. ܟܘܢܫܐ ܕܡܢܝܢ̈ܐ ܬܪ̈ܝܨܐ. ܦܐܬܐ ܕ124. ܦܣܘܩܐ ܕ6، ܦܐܬܐ ܕ124. ܫܩܠܚ ܛܘܦܣܐ ܩܕܡܝܐ. ܐܫܟܚ. ܟܘܢܫܐ. ܓܠܘܙܐ 7. ܝܬܝܪ. ܓܠܘܙܐ 2. ܩܕܡ ܫܪܚ ܫܪܝܬܐ، ܩܕܡ ܫܪܚ ܫܪܝܬܐ ܕܐܗܐ ܛܘܦܣܐ، ܓܠܘܙܐ 7، ܝܬܝܪ ܓܠܘܙܐ 2، ܐܝܬܠܢ ܚܕ ܡܢܕܝ ܕܡܥܝܪܢܘܬܐ ܪܒܐ ܝܠܗ ܐܢܢܩܝܬܐ ܩܕ ܝܕܥܝܬܘܢ ܠܗ. ܓܘ ܦܐܬܐ ܕ125 ܒܐܡܪܐ ܝܠܗ ܟܘܢܫܐ ܬܪܝ ܡܢܝܢ̈ܐ ܗܘܐ ܠܗ ܪܡܙܝܬܐ. ܝܥܢܝ ܐܢ ܗܘܝܬ ܠܢ ܟܘܢܫܐ ܬܪܝ ܡܢܝܢ̈ܐ ܗܘܐ ܠܗ ܚܕ ܪܡܙܐ. ܝܥܢܝ ܕܐܟܝ ܚܕ ܪܡܙܐ؟ ܓܠܘܙܐ، ܓܠܘܙܐ. ܐܝܡܢ ܝܥܒܕܚ ܟܘܢܫܐ ܬܪܝ ܡܢܝܢ̈ܐ ܗܘܐ ܠܗ ܚܕ ܪܡܙܐ، ܓܠܘܙܐ، ܓܠܘܙܐ. ܝܢ ܣܝܘܡܐ، ܣܝܘܡܐ. ܡܘܕܝ ܒܥܒܕܚ، ܡܘܕܝ ܡܦܠܚܚ؟ ܒܐܡܪܐ ܝܠܗ ܕܟܢܫܐ ܬܪܝ ܡܢܝܢ̈ܐ ܬܪ̈ܝܨܐ ܗܘܐ ܠܗ ܪܡܙܝܬܐ، ܐܫܟܚ ܫܠܡܐ ܕܩܕܡܝܐ ܥܡ ܫܠܡܐ ܬܪܝܢܐ ܘܡܦܠܚ ܪܡܙܐ ܕܬܪܝܢ ܡܢܝܢ̈ܐ ܓܘ ܦܠܛܐ. ܝܥܢܝ ܐܝܓܗ ܕܗܘܝܬ ܠܢ ܚܕ ܓܠܘܙܐ ܐܘ ܐܚܪܢܐ ܙܐ ܓܠܘܙܐ، ܒܥܒܕܚ ܠܗ ܬܪܬܢܝ ܡܢܝܢ̈ܐ ܟܘܢܫܐ. ܚܪܬܐ ܡܘ ܡܬܚ ܪܡܙܐ؟ ܡܬܚ ܪܡܙܐ ܬܪܬܢܝ. ܐܢ ܕܝܢܐ ܬܪܘܬܢܝ ܓܠܘܙܐ ܡܬܚ ܓܠܘܙܐ، ܐܢ ܕܝܢܐ ܬܪܘܬܢܝ ܣܝܘܡܐ ܡܬܚ ܣܝܘܡܐ. ܠܐܟܐ ܐܝܬܠܢ ܓܠܘܙܐ 7، ܝܬܝܪ ܓܠܘܙܐ 2. ܡܘܕܝ ܝܠܗ ܒܐܡܪܐ ܠܢ ܡܥܝܪܢܘܬܐ؟ ܩܕ ܟܢܫܐ ܬܪܝ ܡܢܝܢ̈ܐ ܗܘܐ ܠܗ ܪܡܙܝܬܐ، ܟܢܫ ܫܠܡܐ ܩܕܡܝܐ، ܝܥܢܝ ܡܦܠܛܚ ܫܠܡܐ، ܓܠܘܙܐ 7، ܝܬܝܪ ܓܠܘܙܐ 2. ܝܥܢܝ ܫܠܡܐ ܕܡܢܝܢܐ ܩܕܡܝܐ ܝܬܝܪ ܫܠܡܐ ܕܡܢܝܢܐ 2. ܫܠܡܐ ܕܓܠܘܙܐ 7 ܝܠܗ 7، ܝܬܝܪ ܫܠܡܐ ܕܓܠܘܙܐ 2 ܝܠܗ 2. 7 ܝܬܝܪ 2، 9. ܐܟܐ ܡܘ ܪܡܙܐ ܡܦܠܚܚ؟ ܒܐܡܪܐ ܝܠܗ ܩܐܠܢ ܐܝܓܗ ܕܟܢܫܐ ܬܪܝ ܡܢܝܢ̈ܐ ܗܘܐ ܠܗ ܚܕ ܪܡܙܐ، ܪܡܙܝܬܐ، ܡܦܠܚܚ ܪܡܙܐ ܬܪܬܢܝ ܡܢܝܢ̈ܐ، ܝܥܢܝ ܡܦܠܚܚ ܓܠܘܙܐ. 9، ܓܠܘܙܐ. ܠܐܟܐ ܐܝܬܠܢ ܓܠܘܙܐ ܒܓܠܘܙܐ، ܦܠܛܐ ܦܠܛ ܓܠܘܙܐ. ܝܙܚ ܚܕ ܛܘܦܣܐ ܐܚܪܢܐ. ܓܠܘܙܐ 3، ܝܬܝܪ ܓܠܘܙܐ 5. ܟܠ ܥܕܢܐ ܠܙܡ ܗܘܝܐ ܠܒܠܘܟܘܢ ܐܝ ܡܥܝܪܢܘܬܐ ܕܩܡ ܐܡܪܢ ܩܐܠܘܟܘܢ، ܐܝܓܗ ܕܗܘܝܬ ܠܢ ܬܪܝ ܡܢܝܢ̈ܐ ܗܘܐ ܠܗ ܚܕ ܪܡܙܐ، ܝܥܢܝ نفس الرمز، ܪܡܙܝܬܐ، ܓܠܘܙܐ ܒܓܠܘܙܐ. ܡܘܕܝ ܒܥܒܕܚ؟ ܩܕ ܟܢܫܐ ܬܪܝ ܡܢܝܢ̈ܐ ܗܘܐ ܠܗ ܪܡܙܝܬܐ، ܡܦܠܛ ܫܠܡܐ ܩܕܡܝܐ، ܓܠܘܙܐ 3، ܝܬܝܪ، ܫܠܡܐ ܕܡܢܝܢܐ ܕܬܪܝ ܓܠܘܙܐ ܚܡܫܐ، ܫܠܡܐ ܕܓܠܘܙܐ ܬܠܬܐ ܝܠܗ ܬܠܬܐ، ܝܬܝܪ، ܫܠܡܐ ܓܠܘܙܐ ܚܡܫܐ ܝܠܗ ܚܡܫܐ، ܬܠܬܐ ܝܬܝܪ ܚܡܫܐ ܬܡܢܝܐ. ܡܦܠܚܚ ܪܡܙܐ ܬܪܝܢܝ، ܪܡܙܐ ܕܬܪܘܝ ܡܢܝܢ̈ܐ، ܬܪܘܝ ܡܢܝܢ̈ܐ ܝܢܐ ܓܠܘܙܐ، ܡܦܠܚܚ ܓܠܘܙܐ. ܦܝܫܐ ܓܠܘܙܐ ܬܡܢܝܐ. ܐܝܐ ܐܝܡܢ ܐܝܓܗ ܕܗܘܝܬ ܠܢ ܚܕ ܪܡܙܐ، ܝܥܢܝ ܬܪܘܝ، ܝܢ ܣܝܘܡܐ ܝܢ ܓܠܘܙܐ. ܐܝܬܠܢ ܐܝܓܗ ܕܗܘܝ ܣܝܘܡܐ، ܐܝܓܗ ܕܗܘܝ ܣܝܘܡܐ ܝܠܗ ܪܒܐ ܣܢܝܝ، ܡܚܕ ܐܝܓܗ ܕܐܡܪܚ ܐܪܒܥܐ ܝܬܝܪ ܬܪܝ. ܐܝܐ ܪܒܐ ܣܢܝܝ ܒܥܒܕܚ ܠܗ ܐܪܒܥܐ ܝܬܝܪ ܬܪܝ ܐܝܬܠܢ ܐܫܬܐ. ܐܦܢ ܡܦܠܛܚ ܫܠܡܝܗܢ ܗܪ ܦܠܛܐ ܠܢ ܐܫܬܐ. ܣܒܒ ܝܢܐ ܬܪܝܢܝ ܣܝܘܡܐ. ܝܢ ܟܬܒܚ ܠܗ ܝܢ ܠܐ ܟܬܒܚ ܠܗ، ܡܚ ܐܡܝܪܝ ܩܐܠܘܟܘܢ، ܪܡܙܐ ܐܢ ܟܬܒܚ ܠܗ ܝܢ ܠܐ ܟܬܒܚ ܠܗ ܣܝܘܡܐ ܠܐ ܡܫܚܠܦ. ܐܬܚ ܐܢ ܗܘܝܬ ܠܢ ܬܪܝ ܡܢܝܢ̈ܐ ܡܫܚܠܦܐ ܒܪܡܙܐ، ܩܕ ܟܢܫܚ ܬܪܝ ܡܢܝܢ̈ܐ ܡܫܚܠܦܐ ܒܪܡܙܐ، ܡܘܕܝ ܡܦܠܚܚ؟ ܐܫܟܚ ܠܟܘܢܫܐ. ܓܠܘܙܐ ܬܡܢܝܐ. ܝܬܝܪ ܬܠܬܐ. ܒܣ ܠܐܟܐ ܒܥܝܢ ܡܫܡܥܝܬܘܢ ܐܠܝ ܪܒܐ ܨܦܝܝ. ܣܒܒ ܐܢܝ ܕܘܪܫܐ ܠܐ ܝܢܐ ܡܚܕܢܝ ܐܚܪ̈ܢܐ ܕܗܘܝܬ ܠܗ نفس ܪܡܙܐ. ܐܟܐ ܚܕܟܡܐ ܦܐܫ ܫܘܚܠܦܐ، ܣܒܒ ܪܡܙܐ ܝܠܗ ܡܫܚܠܦܐ. ܐܝܬܠܢ ܡܥܝܪܢܘܬܐ ܡܘܕܝ ܝܠܗ ܒܐܡܪܐ؟ ܟܘܢܫܐ ܬܪܝ ܡܢܝܢ̈ܐ ܡܫܚܠܦܐ ܒܪܡܙܐ. ܩܕ ܟܢܫܬ ܬܪܝ ܡܢܝܢ̈ܐ ܡܫܚܠܦܐ ܒܪܡܙܐ، ܡܒܨܪ ܫܠܡܐ ܙܥܘܪܐ ܡܢ ܫܠܡܐ ܪܒܐ. ܘܡܦܠܚ ܪܡܙܐ ܕܡܢܝܢܐ ܡܪܐ ܫܠܡܐ ܪܒܐ. ܝܥܢܝ ܐܢ ܗܘܝܬ ܠܢ ܟܘܢܫܐ، ܚܕ ܡܢܝܢܐ ܓܠܘܙܐ ܘܚܕ ܡܢܝܢܐ ܣܝܘܡܐ، ܡܘ ܒܥܒܕܚ؟ ܐܘ ܓܘܪܐ ܒܨܪ ܕܗܘ ܙܥܘܪܐ. ܝܥܢܝ ܠܐܟܐ ܥܡܠܝܬܐ ܕܟܘܢܫܐ ܡܫܚܠܘܦܐ ܝܠܗ، ܦܝܫܐ ܝܠܗ ܠܥܡܠܝܬܐ ܕܒܘܨܪܐ. ܐܝܐ ܐܝܡܢ ܕܗܘܝܬ ܠܢ ܬܪܝ ܡܢܝܢ̈ܐ ܡܫܚܠܦܐ ܒܪܡܙܐ، ܚܕ ܣܝܘܡܐ ܚܕ ܓܠܘܙܐ. ܡܘ ܝܠܗ ܒܐܡܪܐ ܠܢ ܡܥܝܪܢܘܬܐ؟ ܩܕ ܟܢܫܬ ܬܪܝ ܡܢܝܢ̈ܐ ܡܫܚܠܦܐ ܒܪܡܙܐ، ܓܠܘܙܐ ܬܡܢܝܐ، ܡܢܝܢܐ ܡܪܐ ܫܠܡܐ ܪܒܐ، ܒܨܪ ܬܠܬܐ. ܚܙܝܐ ܝܬܘܢ ܠܐܟܐ، ܟܘܢܫܐ ܦܝܫܠܗ ܒܘܨܪܐ. ܩܡܘܕܝ؟ ܣܒܒ ܐܝܬܠܢ ܬܪܝ ܡܢܝܢ̈ܐ ܡܫܚܠܦܐ ܒܪܡܙܐ. ܬܪܝ ܡܢܝܢ̈ܐ ܡܫܚܠܦܐ ܒܪܡܙܐ. ܫܠܡܐ ܕܓܠܘܙܐ ܬܡܢܝܐ ܝܠܗ ܬܡܢܝܐ، ܒܨܪ ܫܠܡܐ ܕܬܠܬܐ ܝܠܗ ܬܠܬܐ، ܘܬܡܢܝܐ ܒܨܪ ܬܠܬܐ ܝܠܗ ܚܡܫܐ. ܡܘ ܪܡܙܐ ܡܦܠܚܚ؟ ܪܡܙܐ ܕܡܢܝܢܐ ܐܘ ܪܒܐ. ܡܢܝܢܐ ܪܒܐ ܝܠܗ ܬܡܢܝܐ، ܡܬܚ ܓܠܘܙܐ. ܝܐܙܚ ܠܚܕ ܛܘܦܣܐ ܐܚܪܢܐ. ܐܫܟܚ ܠܟܘܢܫܐ. ܓܠܘܙܐ ܚܡܫܐ، ܝܬܝܪ ܬܫܥܐ. ܠܐܟܐ ܐܝܬܠܢ ܓܠܘܙܐ ܚܡܫܐ، ܝܬܝܪ ܬܫܥܐ. ܐܢ ܚܙܚ ܠܐܟܐ ܓܘ ܕܐܘܐ ܛܘܦܣܐ ܕܝܠܗ ܝܗܒܠܗ ܩܐܠܢ، ܐܝܬܠܢ ܬܪܝ ܡܢܝܢ̈ܐ ܡܫܚܠܦܐ ܒܪܡܙܐ. ܬܪܝ ܡܢܝܢ̈ܐ ܡܫܚܠܦܐ ܒܪܡܙܐ ܐܡܝܪܢ، ܐܝܓܗ ܕܗܘܝܬ ܠܢ ܬܪܝ ܡܢܝܢ̈ܐ ܡܫܚܠܦܐ ܒܪܡܙܐ ܡܘ ܒܥܒܕܚ؟ ܟܘܢܫܐ ܡܫܚܠܦܐ ܠܒܘܨܪܐ. ܝܥܢܝ ܪܡܙܐ ܕܟܘܢܫܐ ܡܫܚܠܦܚ ܠܗ ܠܒܘܠܨܪܐ، ܐܘ ܓܘܪܐ ܒܨܪ ܕܗܘ ܙܥܘܪܐ. ܝܥܢܝ ܠܐܟܐ ܦܝܫܐ ܫܠܡܐ ܕܬܫܥܐ ܒܨܪ ܫܠܡܐ ܕܚܡܫܐ. ܦܝܫܐ 9 ܒܨܪ 5، 9 ܒܨܪ 5 ܝܠܗ 4. ܒܐܡܪܐ ܝܠܗ ܐܝܓܗ ܕܟܢܫܬ ܬܪܝ ܡܢܝܢ̈ܐ ܡܫܚܠܦܐ ܒܪܡܙܐ ܓܘ ܦܠܛܐ، ܡܦܠܚ ܪܡܙܐ ܕܡܢܝܢܐ ܐܘ ܒܘܫ ܪܒܐ. ܡܢܝܢܐ ܒܘܫ ܪܒܐ ܝܠܗ 9، ܘ9 ܠܐܟܐ ܝܠܗ ܣܝܘܡܐ، ܝܥܢܝ ܠܐܟܐ 4 ܦܠܛܐ ܣܝܘܡܐ، 4 ܣܝܘܡܐ، ܝܐ ܡܨܚ ܟܬܒܚ ܠܗ ܘܝܐ ܡܨܚ ܠܐ ܟܬܒܚ ܠܗ. 4 ܣܝܘܡܐ. ܐܝܬܠܢ ܕܘܪܫܐ ܓܘ ܦܐܬܐ ܕ126. ܦܬܘܚܘܢ ܕܘܪܫܐ ܦܐܬܐ ܕ126. ܕܘܪܫܐ ܡܨܘܒܐ ܐܝܬܠܢ ܓܘ ܦܐܬܐ ܕ126. ܐܫܟܚ ܠܟܘܢܫܐ. ܐܝܬܠܢ ܕ5. ܓܠܘܙܐ 9 ܝܬܝܪ 6. ܕܠܐ ܢܫܘܬܘܢ ܐܝܬܠܢ ܡܥܝܪܢܘܬܐ ܝܠܗ ܪܒܐ ܐܢܢܩܝܬܐ ܩܕ ܝܕܥܝܬܘܢ ܠܗ، ܐܝܓܗ ܕܝܠܗ ܒܐܡܪܐ ܠܢ ܩܕ ܟܢܫܬ ܬܪܝ ܡܢܝܢ̈ܐ ܡܫܚܠܦܐ ܒܪܡܙܐ ܡܘ ܒܥܒܕܚ. ܩܕ ܟܢܫܚ ܬܪܝ ܡܢܝܢ̈ܐ ܡܫܚܠܦܐ ܒܪܡܙܐ، ܡܦܠܚܚ ܫܠܡܐ ܕܗܘ ܓܘܪܐ ܒܨܪ ܫܠܡܐ ܕܗܘ ܙܥܘܪܐ. ܝܥܢܝ ܠܐܟܐ ܥܡܠܝܬܐ ܕܟܘܢܫܐ ܩܠܒܐ ܝܠܗ ܠܒܘܠܨܪܐ. ܫܠܡܐ ܕܗܘ ܓܘܪܐ ܝܠܗ 9 ܒܨܪ 6، ܘܫܠܡܐ ܕܓܠܘܙܐ 9 ܝܠܗ 9، ܒܨܪ ܫܠܡܐ ܕܣܝܘܡܐ 6 ܝܠܗ 6، ܘ9 ܒܨܪ 6 ܝܠܗ 3. ܠܐܟܐ ܒܐܡܪܐ ܝܠܗ ܓܘ ܦܠܛܐ ܡܦܠܚ ܪܡܙܐ ܕܡܢܝܢܐ ܒܘܫ ܪܒܐ، ܘܪܡܙܐ ܕܡܢܝܢܐ ܒܘܫ ܪܒܐ ܝܠܗ 9، ܦܝܫܐ 3 ܓܠܘܙܐ. ܛܘܦܣܐ ܕ6. ܠܐܟܐ ܐܝܬܠܢ ܓܠܘܙܐ 3 ܝܬܝܪ ܓܠܘܙܐ 4. ܓܠܘܙܐ 3 ܝܬܝܪ ܓܠܘܙܐ 4. ܐܟܐ ܐܝܬܠܢ ܪܡܙܝܬ̈ܐ، ܝܥܢܝ نفس ܪܡܙ ܩܐ ܬܪܝ. ܓܠܘܙܐ ܒܓܠܘܙܐ ܡܘ ܒܥܒܕܚ؟ ܒܐܡܪܚ ܫܠܡܐ ܕܓܠܘܙܐ 3 ܝܬܝܪ ܫܠܡܐ ܕܓܠܘܙܐ 4. ܫܠܡܐ ܕܓܠܘܙܐ 3 ܝܠܗ 3، ܝܬܝܪ ܫܠܡܐ ܕܓܠܘܙܐ 4 ܝܠܗ 4، 3 ܝܬܝܪ 4 ܝܠܗ 7، ܘܡܦܠܚܚ ܗܪ ܗܘ ܪܡܙܐ ܝܠܗ ܓܠܘܙܐ. ܡܦܠܚܚ ܪܡܙܐ ܬܪܝ ܡܢܝܢ̈ܐ. ܐܕܝܐ ܝܠܘܦܢ ܚܒܝܒܐ ܒܐܙܚ ܠܒܘܨܪܐ. ܐܝܓܗ ܕܗܘܝܬ ܠܢ ܒܘܨܪܐ، ܒܘܨܪܐ ܕܡܢܝܢ̈ܐ ܬܪ̈ܝܨܐ. ܠܐܟܐ ܓܘ ܒܘܨܪܐ ܐܝܬ ܚܕܟܡܐ ܫܘܚܠܦܐ ܓܘ ܕܝܗ، ܠܐ ܝܠܗ ܡܚ ܟܘܢܫܐ، ܫܒܘܩ ܐܡܪܚ، ܝܥܢܝ، قاعدة ܕܝܗ ܡܫܚܠܦܐ. ܐܝܓܗ ܕܗܘܬ ܠܢ ܒܘܨܪܐ. ܝܙܚ ܠܛܘܦܣܐ ܩܕܡܝܐ، ܐܝܬܠܢ ܬܫܥܐ. طبعا ܐܘܐ ܡܠܘܐܐ ܒܚܙܝܬܘܢ ܠܗ ܓܘ ܦܐܬܐ ܕ128. ܬܫܥܐ، ܒܨܪ، ܓܠܘܙܐ، 22. ܡܚ ܐܡܝܪܝ ܩܐܠܘܟܘܢ ܠܐܟܐ ܐܝܬܠܢ ܚܕܟܡܐ ܫܘܚܠܦܐ ܓܘ ܒܘܨܪܐ ܕܡܢܝܢ̈ܐ، ܠܐ ܝܠܗ ܡܚ ܟܘܢܫܐ ܕܡܢܝܢ̈ܐ. ܡܢܕܝ ܩܕܡܝܐ، ܬܫܥܐ ܒܨܪ 22 ܓܠܘܙܐ، ܓܘ ܒܨܪ ܐܝܐ ܒܘܨܪܐ ܡܫܚܠܦܚ ܠܗ. ܐܝܐ ܒܘܨܪܐ ܡܫܚܠܦܚ ܠܗ ܠܟܘܢܫܐ. ܝܥܢܝ ܦܝܫܐ ܠܢ ܬܫܥܐ ܝܬܝܪ، ܠܐܟܐ ܐܝܬܠܢ 22 ܓܠܘܙܐ، ܦܝܫܐ 22 ܣܝܘܡܐ. ܝܥܢܝ ܠܐ ܒܣ ܪܡܙܐ ܕܥܡܠܝܬܐ ܡܫܚܠܦܚ، ܐܦ ܡܢܝܢܐ ܕܝܠܗ ܐܬܝܐ ܒܬܪ ܪܡܙܐ ܕܥܡܠܝܬܐ، ܐܢ ܕܝܠܗ ܓܠܘܙܐ ܦܐܫ ܣܝܘܡܐ، ܘܐܢ ܕܝܠܗ ܣܝܘܡܐ ܦܐܫ ܓܠܘܙܐ. ܓܠܘܙܐ 22 ܦܝܫܐ ܣܝܘܡܐ 22. طبعا ܐܝܐ ܥܡܠܝܬܐ ܝܠܗ ܣܢܝ، ܬܫܥܐ ܝܬܝܪ 22 ܦܠܛܐ ܠܢ 31. ܒܣ ܡܪܟܙܘܬܘܢ ܐܠܝ ܬܐ ܙܚܙܘ ܠܐܟܐ ܡܘ ܥܒܕ ܠܢ. ܐܝܐ، ܐܘܐ قاعدة ܡܦܠܚܚ ܠܗ ܒܣ ܓܘ ܒܘܨܪܐ ܕܡܢܝܢ̈ܐ ܬܪ̈ܝܨܐ. ܒܣ ܓܘ ܒܘܨܪܐ. ܐܝܓܗ ܕܗܘܬ ܠܢ ܒܨܪ ܡܫܚܠܦܐ ܠܝܬܝܪ، ܚܪܬܐ ܗܘ ܡܢܝܢܐ ܕܝܠܗ ܐܬܝܐ ܒܬܪ ܥܡܠܝܬܐ، ܐܢ ܕܝܠܗ ܓܠܘܙܐ ܦܐܫ ܣܝܘܡܐ، ܐܢ ܕܝܠܗ ܣܝܘܡܐ ܦܐܫ ܓܠܘܙܐ. ܝܙܚ ܠܚܕ ܛܘܦܣܐ ܐܚܪܢܐ. ܡܒܨܪ. ܓܠܘܙܐ 14، ܒܨܪ، ܓܠܘܙܐ 8. طبعا ܠܐܟܐ ܐܝܬܠܢ ܒܨܪ، ܡܚ ܐܡܝܪܝ ܩܐܠܘܟܘܢ ܐܚܢܝ ܒܨܪ ܡܫܚܠܦܐ ܠܝܬܝܪ. ܒܣ ܗܘ ܡܢܝܢܐ ܗܪ ܡܚ ܓܢܗ ܕܝܗ ܠܐ ܡܫܚܠܦ، ܠܐ ܡܫܚܠܦ ܪܡܙܐ ܕܝܗ. ܓܠܘܙܐ 14، ܒܨܪ ܐܡܝܪܗ ܡܫܚܠܦܐ ܠܝܬܝܪ. ܚܪܬܐ، ܗܘ ܡܢܝܢܐ ܕܝܠܗ ܐܬܝܐ ܡܢ ܒܬܪ ܒܨܪ ܐܦ ܗܘ ܡܫܚܠܦ ܪܡܙܐ ܕܝܗ. ܓܠܘܙܐ 8 ܦܝܫܐ ܣܝܘܡܐ 8. ܐܟܐ ܡܘ ܦܝܫܠܗ ܩܐܠܢ ܒܒ؟ ܐܟܐ ܦܝܫܠܗ ܩܐܠܢ ܟܘܢܫܐ. ܐܝܐ ܟܘܢܫܐ ܫܩܝܠܚ ܠܗ ܓܘ ܕܗܘ ܕܪܣܐ ܕܚܫ ܗܘܐ ܠܗ، ܕܩܕܡ ܕܐܘܐ ܕܪܣܐ، ܟܘܢܫܐ ܕܡܢܝܢ̈ܐ ܬܪ̈ܝܨܐ، ܩܕ ܟܢܫܬ ܬܪܝ ܡܢܝܢ̈ܐ ܬܪ̈ܝܨܐ ܡܫܚܠܦܐ ܒܪܡܙܐ. ܩܕ ܟܢܫܬ ܬܪܝ ܡܢܝܢ̈ܐ ܬܪ̈ܝܨܐ ܡܫܚܠܦܐ ܒܪܡܙܐ، ܡܘ ܒܥܒܕܚ؟ ܗܘ ܓܘܪܐ ܒܨܪ ܕܗܘ ܙܥܘܪܐ. ܡܪܟܙܘܬܘܢ ܐܠܝ ܬܙܐ، ܣܒܒ ܠܐܟܐ ܬܪܝ ܓܗ̈ܐ ܡܫܚܠܘܦܐ ܝܠܗ. ܕܝܐ ܐܝܬܠܢ ܟܘܢܫܐ ܬܪܝ ܡܢܝܢ̈ܐ ܡܫܚܠܦܐ ܒܪܡܙܐ، ܓܠܘܙܐ، ܣܝܘܡܐ. ܠܐܟܐ ܡܢܝܢܐ ܫܠܡܐ ܓܘܪܐ ܦܐܫ ܒܨܪ 8. ܫܠܡܐ ܕ14 ܓܠܘܙܐ ܝܠܗ 14، ܒܨܪ ܫܠܡܐ ܕ8 ܝܠܗ 8، 14 ܒܨܪ 8 ܝܠܗ 6. ܘܒܫܩܠܚ ܪܡܙܐ ܕܡܢܝܢܐ ܗܘ ܪܒܐ، ܒܫܩܠܚ ܪܡܙܐ ܕܡܢܝܢܐ ܗܘ ܪܒܐ ܝܠܗ ܓܠܘܙܐ. ܐܙܚ ܠܛܘܦܣܐ. ܕܘܪܫܐ ܓܘ ܦܬܐ ܕ129، ܕܘܪܫܐ ܡܨܘܒܐ، ܦܬܘܚܘܢ ܦܬܐ ܕ129 ܓܘ ܟܬܒܘܟܘܢ. ܟܬܘܒܘ ܐܠܦ ܕܒܘܨܪܐ ܐܝܟ ܫܘܐܠܐ ܟܘܢܫܐ. طبعا ܫܘܐܠܐ ܡܘܕܝ ܝܠܗ ܛܠܒܐ ܡܢܢ؟ ܟܬܒܚ ܠܗ ܫܘܐܠܐ ܕܒܘܨܪܐ ܐܝܟ ܫܘܐܠܐ ܕܟܘܢܫܐ. ܠܐ ܝܠܗ ܒܐܡܪܐ ܫܪܝ ܠܗ. ܒܣ إنه ܫܘܐܠܢ ܐܝܬܠܢ ܒܘܨܪܐ ܝܠܗ، ܕܐܟܝ ܒܥܒܕܚ ܠܗ ܠܟܘܢܫܐ. ܩܕ ܝܕܥܚ ܐܘܪܚܐ ܕܐܟܝ ܝܠܗ، طريقة ܕܝܗ ܕܐܟܝ ܝܠܗ. ܐܬܪܝ ܐܝܬܠܢ 7 ܒܨܪ 10. ܡܐܟ ܕܐܡܝܪܝ ܩܐܠܘܟܘܢ، ܓܘ ܒܨܪ، ܠܐ ܟܐ ܡܦܠܘܚ ܠܗ ܒܨܪ ܡܫܚܠܘܦܐ ܝܠܗ ܠܝܬܪ. ܒܘܨܪܐ ܡܫܚܠܘܦܐ ܝܠܗ ܠܟܘܢܫܐ. ܦܝܫܐ ܝܠܗ 7 ܝܬܪ ܓܠܘܙܐ 10. ܣܒܒ ܗܘ ܡܢܝܢܐ ܕܝܠܗ ܐܬܝܐ ܡܢ ܒܬܪ ܒܘܨܪܐ، ܐܦ ܗܘ ܪܡܙܐ ܕܝܗ ܡܫܚܠܘܦܐ ܝܠܗ، ܣܝܘܡܐ ܝܠܗ، ܦܝܫܐ ܝܠܗ ܓܠܘܙܐ. ܐܝܬܠܢ ܚܕ ܛܘܦܣܐ ܐܚܪܢܐ، ܬܠܬܐ، ܬܠܬܐ ܒܨܪ ܓܠܘܙܐ ܐܫܬܐ. ܐܦ ܠܐܟܐ ܐܢ ܚܙܝܬܘܢ، ܐܝܬܠܢ ܬܠܬܐ ܒܨܪ ܓܠܘܙܐ ܐܫܬܐ، ܡܐܟ ܕܐܡܝܪܝ ܩܐܠܘܟܘܢ ܡܫܚܠܦ ܪܡܙܐ ܕܥܡܠܝܬܐ، ܒܘܨܪܐ ܦܝܫܐ ܟܘܢܫܐ. ܬܠܬܐ ܝܬܪ، ܐܟܐ ܐܝܬܠܢ ܓܠܘܙܐ ܐܫܬܐ ܦܝܫܐ ܣܝܘܡܐ ܐܫܬܐ. ܡܐܟ ܕܐܡܝܪܝ ܩܐܠܘܟܘܢ ܣܝܘܡܐ ܝܐ ܡܨܚ ܟܬܒܚ ܠܗ، ܝܐ ܡܨܚ ܠܐ ܟܬܒܚ ܠܗ. ܒܣ ܡܕܡ ܠܐ ܝܠܗ ܟܬܝܒܬܐ ܐܝ ܝܕܥܚ إنه ܝܠܗ ܣܝܘܡܐ. ܐܝܬܠܢ ܕܘܪܫܐ ܐܚܪܢܐ، ܗܪ ܓܘ ܦܬܐ ܕ129، ܫܘܐܠܐ ܕܐܫܬܐ، ܐܫܟܚ ܠܦܘܪܫܢܐ. ܐܪܒܥܐ، ܐܪܒܥܐ ܒܨܪ ܬܡܢܝܐ. ܡܨܝܬܘܢ ܐܠܝ ܒܒ. ܐܪܒܥܐ ܒܨܪ ܬܡܢܝܐ. ܠܐܟܐ ܐܝܬܠܢ ܥܡܠܝܬܐ ܕܒܘܨܪܐ. ܥܡܠܝܬܐ ܕܒܘܨܪܐ. ܐܡܝܪܢ ܐܚܢܝ ܓܘ ܒܘܨܪܐ ܕܡܢܝܢ̈ܐ ܬܪܝܨܐ، ܒܨܪ ܡܫܚܠܘܦܚ ܠܗ ܠܝܬܪ. ܝܥܢܝ ܡܫܩܠܒܐ ܝܠܗ ܠܝܬܪ، ܦܝܫܐ ܐܪܒܥܐ ܝܬܪ، ܘܡܢܝܢܐ ܕܝܠܗ ܐܬܝܐ ܡܢ ܒܬܪ ܥܡܠܝܬܐ ܕܒܘܨܪܐ ܝܠܗ ܣܝܘܡܐ ܬܡܢܝܐ، ܦܝܫܐ ܓܠܘܙܐ ܬܡܢܝܐ. ܚܪܬܐ ܦܝܫܐ ܝܠܗ ܫܘܚܠܦܐ ܩܐܠܢ ܓܘ ܫܘܐܠܐ. ܕܝܗ ܦܝܫܐ ܝܠܗ ܩܐܠܢ ܐܪܒܥܐ ܝܬܪ ܓܠܘܙܐ ܬܡܢܝܐ. ܐܪܒܥܐ ܝܬܪ ܓܠܘܙܐ ܬܡܢܝܐ، ܐܡܝܪܢ ܩܕ ܟܢܫܚ ܬܪܝ ܡܢܝܢ̈ܐ ܗܘܐ ܠܗ ܪܡܙܐ ܡܫܚܠܦܐ. ܩܕ ܟܢܫܚ ܬܪܝ ܡܢܝܢ̈ܐ ܗܘܐ ܠܗ ܪܡܙܐ ܡܫܚܠܦܐ، ܡܘ ܒܥܒܕܚ؟ ܫܠܡܐ ܕܗܘ ܓܘܪܐ ܒܨܪ ܫܠܡܐ ܕܗܘ ܙܥܘܪܐ. ܫܠܡܐ ܕܗܘ ܓܘܪܐ ܒܨܪ ܫܠܡܐ ܕܗܘ ܙܥܘܪܐ. ܝܥܢܝ ܦܝܫܐ ܓܠܘܙܐ ܬܡܢܝܐ ܒܨܪ ܣܝܘܡܐ ܐܪܒܥܐ. ܬܡܢܝܐ ܒܨܪ ܐܪܒܥܐ ܘܬܡܢܝܐ ܒܨܪ ܐܪܒܥܐ ܝܠܗ ܐܪܒܥܐ. ܡܘ ܪܡܙܐ ܡܦܠܚܚ؟ ܡܘ ܪܡܙܐ ܡܦܠܚܚ؟ ܡܦܠܚܚ ܪܡܙܐ ܫܠܡܐ ܐܘ ܪܒܐ. ܫܠܡܐ ܘܪܒܐ ܝܠܗ ܬܡܢܝܐ، ܡܦܠܚܚ ܪܡܙܐ ܓܠܘܣܐ. ܐܝܬܠܢ ܫܘܐܠܐ ܕܫܒܥܐ. ܓܠܘܙܐ ܫܒܥܐ. ܒܨܪ. ܓܠܘܙܐ ܬܪܝ. ܚܕ ܡܥܝܪܢܘܬܐ ܙܥܘܪܬܐ ܐܡܪܢ ܩܐܠܘܟܘܢ، ܐܝܓܗ ܕܡܬܒܬܘܢ ܪܡܙܐ ܕܣܝܘܡܐ ܝܢ ܓܠܘܙܐ، ܟܡܐ ܕܡܨܘܬܘܢ ܡܬܒܬܘܢ ܠܗ ܠܐܟܐ ܠܥܠ. ܠܐ ܡܬܒܬܘܢ ܠܗ ܠܐܟܐ ܠܬܚܬ. ܟܡܐ ܕܡܨܘܬܘܢ ܠܥܠ ܠܐܟܐ. ܐܝܬܠܢ ܓܠܘܙܐ ܫܒܥܐ ܒܨܪ ܓܠܘܙܐ ܬܪܝ. ܩܕ ܒܨܪܚ ܬܪܝ ܡܢܝܢ̈ܐ ܬܪ̈ܝܨܐ، ܐܡܝܪܢ، ܓܠܘܙܐ ܦܐܫ ܣܝܘܡܐ ܘܪܡܙܐ ܕܡܢܝܢܐ ܬܪܝ ܡܫܚܠܦ ܦܝܫܐ ܣܝܘܡܐ ܬܪܝ. ܫܒܥܐ ܝܬܝܪ ܬܪܝ ܩܕ ܟܢܫ ܬܪܝ ܡܢܝܢ̈ܐ ܡܫܚܠܦ ܒܪܡܙܐ، ܫܠܡܐ ܕܗܘ ܓܘܪܐ ܒܨܪ ܫܠܡܐ ܕܗܘ ܙܥܘܪܐ. ܓܠܘܙܐ ܬܪܝ ܝܠܗ، ܓܠܘܙܐ ܫܒܥܐ ܝܠܗ ܫܒܥܐ، ܒܨܪ ܫܠܡܐ ܬܪܝ ܝܠܗ ܬܪܝ، ܘܫܒܥܐ ܒܨܪ ܬܪܝ ܝܠܗ ܚܡܫܐ، ܘܡܦܠܚܚ ܪܡܙܐ ܕܡܪܐ ܫܠܡܐ ܪܒܐ، ܝܥܢܝ ܗܘ ܡܢܝܢܐ ܒܘܫ ܪܒܐ ܝܠܗ ܓܠܘܙܐ ܚܡܫܐ. ܘܗܠ ܐܟܐ ܝܠܘܦܢ ܚܒܝܒ̈ܐ، ܐܬܝܚ ܠܚܘܬܡܐ ܕܐܗܐ ܕܪܫܢ ܬܪܝ، ܒܚܝܠܐ ܕܐܠܗܐ ܬܦܩܚ ܒܝܘܟܘܢ ܓܘ ܕܪܫܐ ܚܕܬܐ.